नमस्कार न्यूज 27 ओडिसारु आपनकु स्वागत करूछि मु रामदास। देखंतु कलाहांडी जिला खबर। कलाहांडी जिला भवानी पाटनर नक्टीगुडा ठारे मां खंडुआल माणिकेश्वरीक पवित्र नवरात्रि पूजा सहित दशहरा पालन होई जाइछि। दीर्घ 7 वर्ष धरि कलाहांडी किनर संघ सहित पूजा कमिटीक सहयोगरे पालित होई आसुछि एही मांक यात्रा। एठारे मां प्रत्यक्ष भावे आविर्भूत होई एठारे भक्तंक देहरे लागी साधारण भक्त मानंक दर्शन देबा सह आशीर्वाद प्रदान करिथांती। एठारे पूजा अर्चना करिबाकु आसीथिबा भक्त मानंक पचारिवारु सेमाने तांकर मनस्कामना पूर्ण होइथिबा कहिथिले एवं अनेक मानसिक करि मांकु बलि प्रदान करिथिले। चलित वर्ष करोना पई एठारे भक्तंक भिड़ कम थिबा बेले आगरु एठारे अधिक भिड़ परिलक्षित होउथिला। कलाहांडी किन्नर संघ सहित पूजा कमिटी मंदिर निर्माण रे सहयोग पाई समस्त राजनेता मानंकु आह्वान करितिले एवं न्यूज 27 ओडिसा माध्यम रे समस्तंकु अवगत कराइबा पाई जणाइतिले। शीघ्र मंदिर निर्माण हेले समस्त भक्त मांकु दर्शन करि पा सुजोग स सुभाशिष पाई परियो बोली आशा करा जाउछि। ଆଜ୍ଞା ଏଇଟା ଆମେ ରୁଣ୍ଡ ହେଇଛୁ ମାଆଙ୍କର ଯେନ୍ ପୂଜା ହେଉଛି ଆଜି ନବମୀ ପୂଜା ମାଆ ମାଣିକେଶ୍ୱରୀଙ୍କର ସେ ଯେନ୍ତା ମାଣିକେଶ୍ୱରୀ ମାଆଙ୍କ ମନ୍ଦିର ଯେନ୍ତା ବଢ଼ି ପଡ଼େ ଏଇଟା ବି ମାଣିକେଶ୍ୱରୀ ମାଆଙ୍କର ଜଣେ ଭଉଣୀ ମାଣିକେଶ୍ୱରୀ ମାଆ ହିଁ ତାଙ୍କର ଗୋଟେ ରୂପ ତ ସେଥିଲାଗି ଆମେ ଜମା ହେଇଛୁ ସମସ୍ତେ କିନ୍ନର ଭଉଣୀ ମାନେ ମାଆଙ୍କର ଦୟାରୁ ନେଇକି ଆମେ ଆଜି ଏକତ୍ରିତ ହେଇଛୁ। ସବୁ ଭକ୍ତଗଣ ଦେଖୁନ ଆପଣ କେତେ ସମାଗମରେ ଭକ୍ତମାନେ ଆସୁଛନ୍ ତ ସେଥିଲାଗି ନେଇକି ଆମେ ଟିକେ ସମସ୍ତେ ଆମେ ନେତାମାନଙ୍କେ ସମସ୍ତଙ୍କୁ ଆମେ କହିଲୁ ତ ହଁ କହିଲେ ସମସ୍ତେ ଲେକିନ୍ ପଛରେ ଫେର ଭୁଲିଗଲେ। କହିବାକୁ ଚାହୁଁଛି ଆମର ମାନ୍ୟବର ଶ୍ରୀଯୁକ୍ତ ଆମର ପ୍ରଦୀପ ନାୟକ ମାନ୍ୟବର ଆମର ଶ୍ରୀଯୁକ୍ତ ଭକ୍ତଚରଣ ଦାସ ଆଉ ମାନ୍ୟବର ଆମର ଶ୍ରୀଯୁକ୍ତ ଦିବ୍ୟଶଙ୍କର ମିଶ୍ର ତାଙ୍କୁ ମୁଁ ବହୁତ ବହୁତ ମନରୁ ରିକ୍ୱେଷ୍ଟ କରୁଛି ଯେ ଆମକେ ଟିକେ କିଛି ସହାୟତା କରନ୍। ଆମର ମାଆଙ୍କର ମନ୍ଦିର ଟିକେ ଭଲ ହେଲେ ଆମେ କୃତଜ୍ଞତା ହେତୁ ଆମର ଭକ୍ତମାନେ ବି କୃତଜ୍ଞତା ହେତୁ ତାଙ୍କ ପ୍ରତି ମାଆଙ୍କର ଯେନ୍ତା ମନ୍ଦିର ଆମର ଭଲ ଭାବରେ ବନିଯିବା ବୋଲି ନେଇକି ଆଇବା ବରଷକେ ଆମେ ନେଇକି ବହୁତ ସୁନ୍ଦରରେ ଆଉ ବହୁତ ଉଚ୍ଛନ୍ନତା ସହିତ ନେଇକି ପର୍ବ ପାଳନ କରମୁ। ବହୁତ ହଉଛେ ହଉଛେ ବୋଲି ତ ଆସୁଛନ୍ ମାଆଙ୍କର ଆସ୍ଥା ମାଆଙ୍କର ବିଶ୍ୱାସ ବୋଲିକରି ସେମାନେ ଆସୁଛନ୍। କିଛି ନାହିଁ ହେଲେ ଏତେ ସମାଗମରେ ଲୋକ ଆସ୍ତେ କି କୁମାର ନାୟକ ଆଜ୍ଞା ଏଇନେ 7 ବର୍ଷ ହେଲା ପୂଜାରୀ ଅଛି ଆଜ୍ଞା ଆରେ ପୂଜା ପାଠ କରସି ସବୁ ବର୍ଷ ସବୁଦିନ କରସି ପୂଜା ବିଧିର କାଣା ଜାଣି କେମିତି ଦେଖିବି ପୂଜା ବିଧି ବୋଲେ ଯେନ୍ତା ମନ୍ଦିର ପୂଜା ଆସି ସେନ୍ତା ବିଧିରେ ଆମେ ପୂଜା କରସୁ ନବମୀରେ କଲସି ପାଣି ଆଣି ଆସୁ ଆହୁରି ସ୍ଥାପନା କରସୁ ମା ମାଣିକେଶ୍ୱରୀକେ ଖଣ୍ଡାଲ ମା ମାଣିକେଶ୍ୱରୀ ଯେ ଅଛନ୍ତି ତାର ଶକ୍ତିପୀଠ ଏଇଟା ଅଛେ ଯେନ୍ତାକି ଆମେ ସବୁଦିନ ଯେନ୍ତା ତାଙ୍କର ଅଛେ ମନ୍ଦିର ଯାତ୍ରା ସେନ୍ତା ଆମେ ଜାଗାରେ ଇନେ କରସୁ ଇନି କାଣା କାକେ ନେତା ମନ୍ଦିର କାଣା କହୁଛି ମନ୍ଦିର ଫନ୍ଦିର ବନବା କିଛି କହା କହି କରୁଛନ୍ କି ସବୁ ଲୋକ ମନ୍ଦିର ସବୁ ଲୋକ ଆଇଛେ କିଏ ଆସିଥିଲେ ଆମେ ନାଇଁ ଥାଇ ବାହାରେ ଆମେ ରହୁଥିଲୁ ଆର୍ ଇ ଛତର୍ ଯାତ୍ରା ଲାଗି ଆମେ ସବୁ ଆମର କମେଇ ଧମେଇ ଛାଡ଼ିକରି ମା ମାଣିକେଶ୍ୱର ଯାତ୍ରାରେ ଆସୁଛେ। ଇ କଟକଣା ଲାଗି ଆମେ କିଛି ମାଆଙ୍କର ପାଖେ ଆମେ କିଛି ଯାଇ ନେଇ ପାରୁ ସବୁ ବର୍ଷ ହର ବର୍ଷ ଆମେ ରୋଗ ମାଆଙ୍କର ଛତର୍ ଯାତ୍ରା ଆମେ ନାଚି ଡେଗି କରି ଯାଉଥିଲୁ ଏଇ ବର୍ଷ ଆମେ କିଛି ନାଚି ନେଇ ପାରିଲୁ ଡେଗିନୁ ଆମର ମନ ବହୁତ ଦୁଃଖ ଅଛି। ଏଇ କରୋନା ଗୋଟେ କେନୁ ଆସିକରି ରହିଗଲା ଯେ ମା ମାଣିକେଶ୍ୱରୀ ଆମେ ଚାହୁଁଛେ ତାକେ
उड़ाई कर से नहीं जाओ आ समस्त हमर ग्रामवास कलाहांडी महाराष्ट्र दे समस्त को संपूर्ण भार भर से रखी दो कल्याण मणि मणिपुर ऊपर तो कते आस्था हो बहुत हमर विश्वास छ हमर भक्त मान भी देखा कते आइ से माने भी ताकर विश्वास नहीं कर समस्त है हमर किन्नर दल भी समस्त मां को बहुत भरोसा कर छ मन लागो तो संगरा के योगदान देवर कारण कन लगे आ मां कर ऊपर हमर विश्वास होते भक्ति भाव होते सेति पे हम जते दूरे भी थे ले हमर कोनो छोड़ के मां कर ता करे आउ मोर आस्था विश्वास निश्चय अच्छे सेति पे आउ छ आर मंदिर छपरा घर रखाई छे काना काके कहबा के चाहू छ साधु सुजो हमर जेन कलहंडी रे हमर आखो पाख भी होत समस्त जेन नेता माने आउ लोक माने जेन बरगर लोक से माने भी किछ हम के मंदिर पे किछ सहाय्य कले ताकर हमर गुणी ता समान के खरा में हम कलहंडी रु राजेंद्र मिश्रन को सह अभिषेक कुमार नायकन को रिपोर्ट न्यूज 27 ओडिसा।